ܫܠܡܐ ܥܠܝܟܘܢ ܝܠܘܦ̈ܐ، ܕܐܟܝ ܝܬܘܢ؟ ܒܚܝܠܐ ܕܡܪܝܐ ܗܘܝܬܘܢ ܪܒܐ ܨܦܝܝ. ܐܢܐ ܝܘܢ ܪܒܝܬܐ ܓܟܠܝܢ، ܡܩܪܝܢܐ ܩܪܝܢܐ ܣܘܪܝܝܐ، ܣܕܪܐ ܩܕܡܝܐ، ܘܐܝܐ ܝܠܗ ܕܪܫܐ ܩܕܡܝܐ. ܫܪܚ، ܐܝܬܠܢ ܐܬܘܬܐ ܕܥܐ. ܫܩܠܚ ܐܬܘܬܐ ܕܥܐ. ܨܦܝܝ. ܟܬܒܢ ܠܘܟܘܢ ܐܟܐ ܥܐ. ܚܘܪܘ ܐܠܝ ܕܐܟܝ ܕܪܫܡܢܗ. ܗܘ، ܥܐ. ܐܡܪܚ ܩܠܐ ܕܝܗ، ܥ. ܨܦܝܝ. ܚܙܝܬܘܢ ܐܝܕܝ؟ ܣܪܛܐ ܙܥܘܪܐ، ܐܣܩܚ، ܐܙܚ. ܡܘ ܫܡܐ ܕܝܗ؟ ܥܐ. ܨܦܝܝ. ܩܠܐ ܕܝܗ، ܥ. ܪܫܡܚ ܠܗ ܐܟܐ، ܟܬܒܚ ܠܗ ܐܟܐ. ܡܘ ܫܡܐ ܕܝܗ؟ ܚܘܪܘ ܐܠܝ، ܥ. ܥ. ܕܐܬܚ ܐܟܐ. ܥܐ. ܕܐܬܚ. ܥܐ. ܐܚܪܝܐ. ܥܝ. ܥܘ. ܥܘ. ܥܐ. ܥܐ. ܩܪܚ ܠܗ ܕܝܗ. ܥ. ܩܠܐ ܕܝܗ. ܥܐ. ܩܠܐ ܕܝܗ. ܥ. ܥܐ. ܙܘ ܙܘܥܐ. ܥܐ. ܩܠܐ ܕܝܗ ܟܪܝܐ. ܥܐ. ܥܐ. ܙܩܦܐ ܚܙܘ. ܥܝ. ܥܝ. ܝܘܕ ܚܒܨܐ. ܥܝ. ܥܘ. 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 ܥܐ. ܥܐ. ܙܠܡܐ ܟܪܝܐ. ܥܐ. ܥܐ. ܝܠܘܦ̈ܐ، ܐܟܐ ܐܚܪܝܐ ܕܚܒܪܐ. ܐܟܐ ܡܢ ܡܬܚ ܐܚܪܝܐ ܕܚܒܪܐ ܐܠܦ، ܡܢ ܙܩܦܐ. ܘܐܦ ܐܟܐ ܐܚܪܝܐ ܕܚܒܪܐ ܡܬܚ ܙܩܦܐ. ܐܢܐ ܠܐ ܡܘܬܒܬܢ ܐܟܐ ܠܐ ܢܦܠ ܦܠܓܐ ܕܚܒܪܐ. ܘܐܦ ܙܠܡܐ ܝܪܝܟܐ ܢܦܠ ܚܪܬܐ ܕܚܒܪܐ، ܐܠܐ ܚܪܬܐ ܕܚܒܪܐ ܠܐ ܦܠܓܐ ܠܐ ܡܬܝܬܘܢ ܠܗ ܐܠܦ. ܨܦܝܝ، ܚܕ ܓܗܐ ܚܕܐ ܩܪܝܢ ܠܘܟܘܢ. ܥ. ܥܐ. ܥܐ. ܥܝ. ܥܘ. ܥܘ. ܥܐ. ܥܐ. ܚܕ ܓܗܐ ܐܚܪܬܐ. ܥ. ܥܐ. ܥܐ. ܥܝ. ܥܘ. ܥܘ. ܥܐ. ܥܐ. ܨܦܝܝ. ܗܕܝܐ ܕܐܬܚ ܕܪܫܐ، ܪܫܡܚ ܕܪܫܢ. ܨܦܝܝ، ܟܬܒܚ ܠܗ. ܥ، ܪܫܡܚ ܠܗ. ܚܘܪ ܠܐܝܕܝ. ܥ ܕܝ ܕܦܫܐ. ܬܪܬܢܐ ܓܒܢ̈ܐ ܕܦܫܝ ܥ. ܡܐܟܐ ܕܦܫܐ، ܘܐܦ ܡܐܟܐ ܕܦܫܐ، ܬܪܬܢܐ ܓܒܢ̈ܐ ܕܦܫܝ. ܕܝܬ ܐܬܚ. ܥܝܢܐ. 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 ܬܥ. ܠܐ. ܬܥܠܐ. ܥܝܢܐ ܬܥܠܐ. ܐܪܝܐ. ܐܪܝܐ. ܥܡܪ. ܥܡܪ. ܒܥܘܐ. ܒ. ܥܘܐ. ܒܥܘܐ. ܐܪܝܐ ܥܡܪ ܒܥܘܐ. ܕܐܬܚ ܣܪܛܐ ܬܪܝ. ܐܟܪܐ. ܙܪܥ. ܙܪܥ. ܥܢܘܐ. ܥ. ܥܢܘܐ. ܥܢܘܐ. ܒ. ܒܐܪܥܐ. ܒܐܪܥܐ. ܐܪܥܐ. ܟܗܝܢܬܐ. ܟ، ܗܝ، ܬܐ. ܟܗܝܢܬܐ. ܐܟܪܐ ܙܪܥ ܥܢܒ̈ܐ ܒܐܪܥܐ ܟܗܝܢܬܐ. ܒܪܐ. ܒܪܐ. ܐܠܗܐ. ܝܠܘܦ̈ܐ، ܐܟܐ ܠܐ ܐܡܪܝܬܘܢ ܐܠܗܐ. ܐܠܗܐ ܒܙܩܦܐ ܩܪܚ ܠܗ، ܒܣ ܟܬܒܚ ܠܗ ܦܬܚܐ. ܐ، ܠܐ، ܗܐ. ܒܪܐ ܐܠܗܐ ܐܪܥܐ. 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 ܘܝܡܐ. ܘܝܡܐ. ܘܥܠܡܐ ܟܠܗ. ܥ، ܠ، ܥܠܡܐ ܟܠܗ. ܟܠܗ. ܚܘܪܚ ܝܠܘܦ̈ܐ. ܐܟܐ ܡܬܚ، ܠܐ ܡܬܝܬܘܢ ܠܗ ܐܘ، ܩܪܚ ܠܗ ܐܘ. ܟܠܗ، ܚܘ. ܟܠܗ. ܟܠܗ. ܠܐ، ܩܪܚ ܠܗ ܐܘ. ܒܣ ܠܐ ܟܬܒܝܬܘܢ ܠܗ ܐܘ، غلط ܝܠܗ، ܠܐ ܟܬܒܝܬܘܢ ܠܗ ܐܘ. ܘܠܐ ܐܡܪܝܬܘܢ ܠܗ ܟܠܗ. ܟܠܗ. ܨܦܝܝ، ܟܠܗ. ܩܪܚ ܠܗ ܗܕܝܐ، ܫܪܚ ܩܪܚ ܠܗ. ܥ ܩܕܡܝܬܐ ܕܝܕܦܫܐ، ܥ ܚܪܝܬܐ ܕܝܕܦܫܐ. ܬܪܬܢܐ ܓܒܢ̈ܐ ܡܕܦܫܚ ܠܗ ܥ. ܡܒܝܘܢܐ. ܬܪܬܢܐ ܓܒܢ̈ܐ، ܡܐܟܐ ܕܦܫܐ ܥ، ܐܦ ܡܐܟܐ ܕܦܫܐ. ܥܝܢܐ، ܥܝܢܐ. ܬܥ، ܠܐ. ܐܪܝܐ، ܐܪܝܐ. ܥܡܪ، ܥܡܪ. ܒ، ܥܘܐ، ܒܥܘܐ. ܐܟܪܐ، ܐ، ܟܐ، ܪܐ، ܐ، ܟܐ، ܪܐ. ܙܪܥ، ܙܪܥ. ܥܢܒ̈ܐ. ܥ، ܥ. ܟܐ ܝܠܗ ܥ؟ ܚܘ، ܟܐ ܝܠܗ ܥ؟ ܗܘܠܗ ܥ. ܥܢܒ̈ܐ. ܒܐܪܥܐ، ܒܐܪܥܐ. ܟܐ ܝܠܗ ܥܐ؟ ܗܘܠܗ ܥܐ. ܒܐܪܥܐ. ܐܟܐ ܐܬܝܐ ܚܪܝܐ ܕܚܒܪܐ ܡܬܚ ܐܠܦ. ܒܐܪܥܐ. ܟܗܝܢܬܐ، ܟܗܝܢܬܐ. ܒܪܐ، ܒܪܐ. ܐܠܗܐ، ܐܠܗܐ. ܐܪܥܐ، ܐܪܥܐ. ܘܝܡܐ، ܘܥܠܡܐ ܟܠܗ. ܚܕ ܓܗܐ ܕܩܪܝܢܐ، ܥ ܩܕܡܝܬܐ ܘܦܠܓܬܐ ܕܝܕܦܫܐ، ܬܪܬܢܐ ܓܒܢ̈ܐ ܡܕܦܫܚ ܠܗ ܥ. ܥ ܚܪܝܬܐ ܕܝܕܦܫܐ. ܥܝܢܐ، ܬܥܠܐ، ܐܪܝܐ، ܥܡܪ، ܒܥܘܐ، ܐܟܪܐ، ܐ، ܟܐ، ܪܐ، ܐܟܪܐ. ܙܪܥ. ܥܢܒ̈ܐ، ܥܢܒ̈ܐ، ܥܢܒ̈ܐ. ܒܐܪܥܐ، ܒܐܪܥܐ. ܟܗܝܢܬܐ، ܟ، ܗܝ، ܢ، ܬܐ، ܟܗܝܢܬܐ. ܒܪܐ، ܒ، ܫܠܝܬܐ ܠܝܬ ܠܗ ܙܘܥܐ، ܒ، ܪܐ، ܒܪܐ. ܐܠܗܐ، ܐܠܗܐ. ܐܪܥܐ، ܐܪܥܐ. ܘܝܡܐ، ܝܡܐ. ܘܥܠܡܐ ܟܠܗ. ܨܦܝܝ ܝܠܘܦ̈ܐ، ܗܕܝܐ ܕܐܬܚ ܕܪܫܐ ܐܚܪܬܐ، ܕܐܬܚ ܩܪܚ ܠܗ ܥܝܢܐ، ܡܘ ܡܥܢܝܐ ܥܝܢܐ؟ ܟܠܢ ܝܕܥܚ ܥܝܢܐ ܝܠܗ، ܥܝܢܐ، ܦܩܥ ܡܢ ܐܪܥܐ ܦܠܛܝ ܡܝ̈ܐ. ܨܦܝܝ، ܠܐ ܝܠܗ ܒܣ ܥܝܢܐ ܐܚܢܝ ܥܝܢܢ، ܠܐ، ܒܣ ܥܝܢܐ ܦܠܛܝ ܡܝ̈ܐ. ܬܥܠܐ ܝܠܗ ܬܝܠܐ، ܬܝܠܐ. ܨܦܝܝ. ܐܪܝܐ ܥܡܪ ܒܥܘܐ. ܐܪܝܐ ܚܝܐ ܓܘ ܓܒܐ. ܐܝܟܐ ܚܝܐ ܐܪܝܐ؟ ܗܘܠܗ، ܐܝܟܐ ܚܝܐ؟ ܓܘ ܓܒܐ. ܨܦܝܝ. ܐܟܪܐ ܙܪܥ ܥܢܒ̈ܐ ܒܐܪܥܐ ܟܗܝܢܬܐ. فلاح. ܨܦܝܝ. ܐܝܟܐ ܙܪܥ؟ ܙܪܥ ܥܢܒ̈ܐ. ܐܝܟܐ ܙܪܥ ܥܢܒ̈ܐ؟ ܒܐܪܥܐ ܪܟܝܟܬܐ، ܦܟܘܚܬܐ. ܨܦܝܝ. ܒܪܐ ܐܠܗܐ، ܚܠܩ ܠܗ ܐܠܗܐ. ܡܘܕܝ ܚܠܩ ܠܗ ܡܪܝܐ ܐܠܗܐ؟ ܐܪܥܐ ܚܠܩ ܠܗ، ܐܪܥܐ، ܘܝܡܐ، ܝܡܐ، ܝܡܐ، ܝܡܬ̈ܐ، ܝܥܢܝ ܡܝ̈ܐ، ܒܣ ܡܝ̈ܐ ܝܠܗ. ܘܥܠܡܐ ܟܠܗ، ܘܥܠܡܐ ܐܢܫ̈ܐ ܟܠܗ ܬܒܝܠ، ܟܠܗ ܕܘܢܝܐ. ܨܦܝܝ ܝܠܘܦ̈ܐ. ܗܕܝܐ ܕܐܬܚ ܫܩܠܚ ܐܬܘܬܐ ܚܕܬܐ، ܫܡܐ ܕܝܗ ܫܝܢ. ܗܕܝܐ ܕܐܬܚ ܫܩܠܚ ܫܝܢ. ܦܪܩ ܠܢ ܡܢ ܥܐ، ܐܬܚ ܫܝܢ. ܪܫܡܚ ܠܗ ܫܝܢ، ܚܘܪܘ ܠܐܟܐ. ܙܘܪܐ ܕܐܟܝ ܪܫܡܢ ܫܝܢ؟ ܣܪܛܐ، ܡܢ ܣܪܛܐ ܓܘܓܚ. ܐܝܬ ܚܕ ܣܪܛܐ ܐܚܪܢܐ ܐܟܐ ܠܐ ܦܝܕܝܬܘܢ ܠܗ ܐܘܐ ܣܪܛܐ. ܚܕ ܓܗܐ ܐܚܪܬܐ، ܫܝܢ. ܚܕ ܓܗܐ ܐܚܪܬܐ، ܫܝܢ. ܨܦܝܝ، ܩܠܐ ܕܝܗ، ܗܘܠܗ، ܠܝܬ ܠܗ ܙܘܥܐ. ܗܕܝܐ ܟܬܒܚ ܠܗ، ܪܫܡܚ ܠܗ ܐܟܐ. ܐܕܝܐ، ܫܐ. ܫܐ. ܙܘܥܐ. ܚܕ ܥܠܠ، ܚܕ ܟܘܦܐ. ܫܐ. ܫܐ. ܥܠܠ ܚܘ. ܫܐ. ܫܝ. ܫܝ. ܫܘܝ، ܫܝ. ܗܕܝܐ ܕܐܬܚ، ܫܘ. ܫܘ. ܕܐܬܚ، ܫܘ. ܫܘ. ܫܐ. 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 ܐܡܝܪܢ ܙܩܦܐ ܐܝܟܐ ܡܬܚ ܠܗ؟ ܐܟܐ ܡܬܚ ܙܩܦܐ، ܘܚܪܝܐ ܕܟܠܗ ܙܐ ܡܬܚ ܙܩܦܐ. ܐܢ ܗܘܐ ܚܪܝܐ ܕܚܒܪܐ، ܚܪܝܐ ܒܦܠܓܐ ܠܐ ܡܬܝܬܘܢ. ܘܝܢ ܝܠܗ ܦܠܓܐ؟ ܗܘܠܗ ܦܠܓܐ. ܨܦܝܝ، ܩܪܝܢ ܠܗ ܚܕ ܓܗܐ ܐܚܪܬܐ. ܠܝܬ ܠܗ ܙܘܥܐ. ܫܐ. ܫܐ. ܫܝ. ܫܘ. ܫܘ. ܫܐ. ܫܐ. ܚܕ ܓܗܐ ܐܚܪܬܐ. ܫܐ. ܫܐ. ܫܝ. ܫܘ. ܫܘ. ܫܐ. ܫܐ. ܨܦܝܝ. ܗܕܝܐ ܟܬܒܚ ܚܕ ܕܪܫܐ، ܠܘܚܐ. ܫ ܩܕܡܝܬܐ ܕܝܕܦܫܐ، ܫ ܚܪܝܬܐ ܕܝܕܦܫܐ. ܬܪܝ ܓܒܢ̈ܐ ܡܕܦܫܐ ܫܝܢ. ܚܘ، ܫ. ܡܘ ܫܡܐ؟ ܫ. ܡܬܚ ܡܝܡ ܡܢܗ. ܫܡ. ܫܡ. ܫܐ. ܚܕ ܓܗܐ ܐܚܪܬܐ ܐܬܐ ܠܗ ܫܐ، ܚܘ، ܚܪܝܐ ܕܟܠܗ ܡܬܢܐ ܐܠܦ. ܨܦܝܝ، ܫܡ، ܫܐ. ܫܡ، ܫܐ. ܫܐ، ܚܘ، ܫܥ، ܬܐ. ܫܥ، ܬܐ. ܫܥ، ܬܐ. ܨܦܝܝ. ܫܡܫܐ، ܫܥܬܐ. ܗܕܝܐ ܕܐܬܚ ܪܫ ܕܣܪܛܐ. ܫܡ، ܫܐ. ܫܡܫܐ. ܕܢܚܐ. ܕܢܚܐ. ܡܢ ܡܕܢܚܐ. ܫܡܫܐ ܕܢܚܐ ܡܢ ܡܕܢܚܐ. ܕܐܬܚ ܣܪܛܐ ܬܪܝ. ܗܫܐ. ܗܫܐ. ܢܫܪܐ. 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 ܫܬܐ. ܫܬܐ. ܡܝܐ. ܡܝܐ. ܨܦܝܝ. ܕܐܬܚ ܣܪܛܐ ܬܠܬܐ. ܫܡܐ، ܫ. ܫܡܐ، ܫ. ܐܝܐ ܫ. ܫܠܝܬܐ ܠܝܬ ܠܗ ܙܘܥܐ. ܡܐ، ܕ. ܫܘܪܐ. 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 ܐܝܬܘ. ܐܝܬܘ. ܚܘ، ܐܝܬ ܓܢܝ ܝܠܘܦ̈ܐ ܗܐ ܘܝܘܕ. ܗܐ ܘܝܘܕ. ܐܝܐ ܝܘܕ ܝܠܗ، ܒܝܬܘ ܗܕܟܐ ܟܬܒܝܬܘܢ ܪܫܡܝܬܘܢ ܠܗ، ܒܝܬܘ ܗܕܟܐ. ܦܚܠܬܐ ܛܦܐ ܠܝ ܒܐ. ܐܝܬܘ ܫܒܐ. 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 ܗܕܝܐ ܩܪܚ ܠܗ. ܨܦܝܝ. ܫ ܩܕܡܝܬܐ ܘܦܠܓܬܐ ܕܝܕܦܫܐ. ܬܪܬܢܐ ܓܒܢ̈ܐ ܕܕܦܫܐ. ܫܝܢ ܚܪܝܬܐ ܕܝܕܦܫܐ. ܫܡܫܐ، ܫܡ. ܚܘ، ܫ ܒܬܪܗ ܡ ܦܝܫܐ ܡܘ؟ ܫܡܫܐ. ܫܥܬܐ، ܫܥܬܐ. ܫܡܫܐ، ܫܡܫܐ، ܕܢܚܐ، ܕܢ، ܚܘ، ܕܢܚܐ. ܡܢ، ܡܕܢܚܐ، ܡܕܢܚܐ. ܗܫܐ، ܗܫܐ، ܢܫܪܐ، ܢܫܪܐ، ܢ، ܐܢܐ ܙܠܡܐ ܟܪܝܐ ܝܠܗ، ܢ، ܢ. ܢܫܪܐ، ܫܬܐ، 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 ܡܝܐ، ܡܝܐ، ܫܡܐ، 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 ܫܘܪܐ، ܫܘܪܐ، ܐܝܬܘ، ܫܒܐ، ܐܝܬܘ. ܗܠ ܘܘ ܩܪܝܬܘܢ ܠܗ ܚܘ، ܒܣ ܗܐ ܘܝܘܕ ܠܝܬ ܠܗ ܙܘܥܐ ܠܐ ܩܪܚ ܠܗ، ܗܠ ܐܝܬܘ. ܫܒܐ، ܫܒܐ. ܚܕܐ ܓܗܐ ܩܪܚ ܠܗ. ܫ، ܫ، ܫܡܫܐ، ܫܥܬܐ، ܫܡܫܐ، ܕܢܚܐ، ܕܐ، ܚܘ، ܕܢܚܐ، ܡܢ، ܡܕܢܚܐ. ܗܫܐ، ܢܫܪܐ، ܫܬܐ، ܡܝܐ، ܫܡܐ، ܫܘܪܐ، ܐܝܬܘ، ܫܒܐ. ܨܦܝܝ ܝܠܘܦ̈ܐ، ܐܝܐ ܝܠܗ ܕܪܫܢ، ܕܐܬܚ ܦܪܩܚ ܡܢ ܕܐܝܐ، ܐܙܚ ܚܕܐ ܚܪܬܐ، ܕܪܫܐ ܚܪܬܐ، ܫܩܠܚ ܚܕܐ ܐܬܘܬܐ ܚܪܬܐ. ܫܩܠܚ ܣܡܟܬ. ܣܡܟܬ. ܨܦܝܝ. ܚܘܪܘ ܐܠܝ ܕܐܟܝ ܕܪܫܡܚ ܠܗ ܣܡܟܬ. ܦܪܩ ܠܢ ܡܢ ܫܝܢ. ܚܘܪܘ ܠܐܟܐ ܕܐܟܝ ܪܫܡܚ ܣܡܟܬ. ܩܡ ܪܫܡܢ ܠܗ ܚܘ ܐܟܐ. ܬܪܝ ܓܠܘܠܝܬ̈ܐ ܘܕܐܟܝ ܓܘ ܚܕܕܐ ܚܘ. ܣ. ܣ. ܟܬܒܚ ܠܐܟܐ. ܣ. ܗܕܝܐ. ܣ. ܗܕܝܐ. ܣܐ. ܣܝ. ܣܘ. ܣܘ. ܣܝ. ܣܝ. ܨܦܝܝ. ܐܡܝܪܢ ܙܩܦܐ ܐܟܐ ܚܪܝܐ ܕܟܠܗ ܡܬܚ ܐܠܦ، ܓܘ ܙܠܡܐ ܝܪܝܟܐ ܡܬܚ ܠܗ ܐܠܦ. ܩܪܚ ܠܗ ܣ، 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 ܣܐ، ܣܝ، ܣܘ، ܣܘ، ܣܝ، ܣܝ. ܚܕܐ ܓܗܐ ܚܪܬܐ. ܣ، ܣ، ܣܐ، ܣܝ، ܣܘ، ܣܘ، ܣܝ، ܣܝ. ܟܬܒܚ ܚܕ ܕܪܫܐ. ܝܠܐ، ܚܘܪܘ ܠܝ، ܟܬܒܚ ܣܡܟܬ. ܣ. ܬܪܬܢܐ ܓܒܢ̈ܐ ܕܦܫܝ ܣܡܟܬ. ܗܕܝܐ ܟܬܒܚ ܪܫܐ ܕܪܫܢ. ܣ. ܣܗ. ܪܐ. ܣܗܪܐ. ܗܕܝܐ ܕܐܬܚ ܪܫܐ ܕܣܪܛܐ. ܢܪܣܝ. ܢܪܣܝ. ܐܣܝܐ. ܐܣܝܐ. ܡܗܝܪܐ. ܡ، ܗܝ، ܪܐ. ܣܪܐ. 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 ܐܝܬܠܐ. ܐܝܬ، ܠܐ. ܚܘ. ܐܝܬܠܐ ܡܘ ܡܬܚ ܐܘܐ ܛܦܐ ܕܗܐ ܕܝܠܗ ܩܐ ܒܪܬܐ. ܐܝܬܠܐ. ܣܪܐ ܐܝܬܠܐ. ܣܘܟܐ. ܣܘܟܐ. ܕܐܣܐ. ܕܐ، ܣܐ. ܣܒܐ. ܕ، ܪܡ، ܪܡ، ܣܝܢ. ܐܝܬܠܗ، ܐܝܬܠܗ. ܣܘܣܝܐ. ܣܘ، ܣܝܐ. ܚܬܝܪܐ. ܚ، ܬܝ، ܪܐ. ܚܬܝܪܐ. ܨܦܝܝ، ܩܪܚ ܠܗ ܝܠܘܦ̈ܐ. ܣܗܪܐ، ܣ، ܩܕܡܝܬܐ ܘܦܠܓܝܬܐ ܕܝܕܦܫܐ. ܩܕܡܝܬܐ ܘܦܠܓܝܬܐ ܕܝܕܦܫܐ. ܬܪܬܢ ܓܒܢ̈ܐ ܕܦܫܝ. ܣܗܪܐ، ܣܗܪܐ. ܢܪܣܝ، ܢܪ، ܣܝ. ܐܣܝܐ، ܐܣܝܐ. ܡܗܝܪܐ، ܡܗܝܪܐ. ܣܪܐ، ܣܪܐ. ܐܝܬܠܐ، ܐܝܬܠܐ. ܣܘܟܐ، ܣܘܟܐ. ܕܐܣܐ. ܣܒܐ. ܕܪܡܣܢ. ܐܝܬܠܗ. ܣܘܣܝܐ. ܚܬܝܪܐ. ܣܗܪܐ ܝܠܗ ܣܝܪܐ. ܟܠܢ ܝܕܥܚ ܡܘܕܝ ܝܠܗ ܣܗܪܐ؟ ܣܝܪܐ. ܐܝܡܢ ܦܠܛ ܣܝܪܐ؟ ܒܠܝܠܐ ܗܝ ܦܠܛ. ܫܡܫܐ ܓܢܝܐ ܦܠܛ ܣܝܪܐ. ܢܪܣܝ ܐܣܝܐ ܡܗܝܪܐ. ܢܪܣܝ ܗܘܠܗ ܐܣܝܐ، ܚܦܝܛܐ ܝܠܗ، نشيط ܝܠܗ. ܢܪܣܝ. ܣܪܐ ܐܝܬܠܗ ܣܘܟܐ ܕܐܣܐ، ܬܩܐ ܕܝܣ. نبات ܝܠܗ ܝܣ، ܬܩܐ، ܣܘܟܐ ܕܐܣܐ. ܣܘܟܐ ܝܥܢܝ ܚܕ ܬܩܐ ܕܐܣܐ، ܚܕ ܬܩܬܐ ܕܝܗ. ܣܒܐ ܕܪܡܣܢ، ܣܒܐ ܕܪܡܣܢ ܐܝܬܠܗ ܣܘܣܝܐ ܚܬܝܪܐ. ܣܒܐ ܕܪܡܣܢ ܐܝܬܠܗ ܣܘܣܬܐ ܩܡܘܛܬܐ. ܨܦܝܝ ܝܠܘܦ̈ܐ، ܩܪܚ ܠܗ ܚܕܐ ܓܗܐ ܐܚܪܬܐ. ܨܦܝܝ. ܣ ܩܕܡܝܬܐ ܘܦܠܓܝܬܐ ܕܝܕܦܫܐ، ܣ ܐܚܪܝܬܐ ܕܝܕܦܫܐ. ܬܪܬܢ ܓܒܢ̈ܐ ܡܕܦܫܚ ܠܗ. ܣ. ܣܗܪܐ، ܣܗܪܐ. ܢܪܣܝ، ܢܪܣܝ، ܢܪܣܝ. ܐܣܝܐ، ܐܣܝܐ. ܡܗܝܪܐ، ܡܗܝܪܐ. ܣܪܐ، ܣܪܐ، ܣܪܐ. ܐܝܬܠܗ، ܐܝܬܠܗ. ܬܐ ܡܘܕܝ ܛܦܐ ܪܫ ܗܐ؟ ܕܝܬܐ ܒܪܬܐ. ܐܝܢܝ ܝܠܗ ܒܪܬܐ؟ ܣܪܐ. ܐܝܬܠܗ. ܣܘܟܐ، ܣܘܟܐ. ܕܐܣܐ، ܕܐܣܐ. ܣܒܐ، ܣܒܐ. ܕܪܡܣܢ. ܐܝܬܠܗ، ܐܝܬܠܗ. ܣܘܣܝܐ، ܣܘܣܝܐ، ܣܘܣܝܐ. ܚܬܝܪܐ، ܚ، ܬܘ، ܐܝ، ܬܝ، ܚܬܝܪܐ. ܨܦܝܝ ܝܠܘܦ̈ܐ. ܚܕܐ ܓܗܐ ܚܕ ܩܪܝܢ ܠܘܟܘܢ. ܣ، ܣ. ܣܗܪܐ، ܣܗܪܐ. ܢܪܣܝ، ܢܪܣܝ، ܢܪܣܝ. ܐܣܝܐ، ܐܣܝܐ. ܡܗܝܪܐ، ܡܗܝܪܐ. ܣܪܐ، ܣܪܐ. ܐܝܬܠܗ. ܣܘܟܐ. ܕܐܣܐ. ܕܐܣܐ. ܣܒܐ، ܣܒܐ، ܕܪܡܣܢ، ܕܪܡܣܢ، ܐܝܬܠܗ، ܐܝܬܠܗ، ܣܘ، ܣܘ، ܐܘ، ܣܘ، ܣܘ، ܚܟܐ ܠܗ ܣܘ، ܚܘܪܘ، ܗܘܠܗ ܣܘ، ܣܘ، ܣ، ܗܘܠܗ ܐܝ ܚܪܬܐ ܣ، ܚܪܝܐ ܐܝܬܠܢ ܝܐ، ܣܘܣܝܐ، ܚܬܝܪܐ، ܚܬܝܪܐ. ܨܦܝܝ ܝܠܘܦ̈ܐ، ܩܪܝܢܐ ܚܕܐ ܓܗܐ ܚܪܬܐ ܠܘܟܘܢ، ܣ، ܣ. ܬܪܬܢ ܓܒܢ̈ܐ ܡܕܦܫܚ ܠܗ، ܡܐܟܐ ܘܡܐܟܐ. ܬܪܬܢ ܓܒܢ̈ܐ ܡܕܦܫܚ. ܐܡܪܢ ܬܪܝ ܓܠܘܠܝܬ̈ܐ ܝܠܗ، ܐܢ ܢܫܝܬܘܢ ܠܗ ܕܥܒܕܚ ܬܪܝ ܓܠܘܠܝܬ̈ܐ. ܣܗܪܐ، ܢܪܣܝ، ܢܪܣܝ، ܐܣܝܐ، ܡܗܝܪܐ، ܣܪܐ، ܐܝܬܠܗ، ܣܘܟܐ، ܕܐܣܐ، ܣܒܐ، ܕܪܡܣܢ، ܐܝܬܠܗ، ܣܘܣܝܐ، ܚܬܝܪܐ. ܨܦܝܝ، ܠܐ ܢܫܝܬܘܢ ܠܗ ܐܢܐ ܣܡܟܬ. ܡܘ ܫܡܐ ܕܐܝܐ؟ ܣ. ܐܝܐ ܣ. ܐܝܐ ܣܐ. ܣܐ. ܐܝܐ ܣܝ. ܛܦܐ ܕܐܝ. ܣܝ. ܐܟܐ ܣܘ. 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 ܣܝ. ܣܝ. ܨܦܝܝ ܝܠܘܦ̈ܐ. ܫܩܠܢ ܐܕܝܘܡ ܕܪܫܢ ܬܠܬܐ ܐܬܘܬ̈ܐ ܘܠܐ ܢܫܚ ܠܗ، ܠܐ، ܥܐ ܝܠܗ، ܠܐ ܢܫܚ ܠܗ ܥܐ. ܟܬܒܝܬܘܢ ܠܗ ܠܘܠܝܬܐ ܥ، ܥܐ، ܥܐ، ܥܝ، ܥܘ، ܥܘ، ܥܐ، ܥܐ. ܫܩܠ ܗܘܐ ܠܢ ܐܬܘܬܐ ܬܪܝ ܫܝܢ ܝܠܗ، ܫ، ܫ، ܫܐ، ܫܝ، ܫܘ، ܫܘ، ܫ، ܫܐ. ܨܦܝܝ. ܬܠܬܐ، ܕܪܫܐ ܬܠܬܐ ܫܩܠ ܗܘܐ ܠܢ ܣ، ܣ، ܣܐ، ܣܝ، ܣܘ، ܣܘ، ܣ، ܣܐ. ܨܦܝܝ ܝܠܘܦ̈ܐ. ܐܝܐ ܘܠܝܬܘܟܘܢ ܝܠܗ ܩܐ ܡܨܝܬܘܢ ܟܬܒܝܬܘܢ ܠܗ ܘܩܪܝܬܘܢ ܠܗ ܓܘ ܒܝܬܐ.